ຖ້າບໍ່ພໍກໍເອົາພໍ່ໃຫຍ່ຫົງໃສ່ເນາະ. ພໍ່ໃຫຍ່ຫົງ ເຈົ້າບໍ່ຢາກບວດນຳໝູ່ບໍ່? ເຈົ້າບໍ່ຄິດຮອດເມຍເຈົ້າຕິ? ບວດປະຕິບັດພາວະນາໃຫ້ມັນໄດ້ບຸນແລ້ວ ມັນຈັ່ງໄດ້ໄປເຫັນກັນອີກ ຮູ້ຈັກບໍ່ລະ? ຂ້ອຍຮູ້ຈັກຢູ່ເດ້ວ່າລາວຢູ່ໃສ ເມຍເຈົ້າ. ເຈົ້າບໍ່ທັນໄດ້ເຖິງເຂົາເດີ ມາບວດເອົາເດີ ຈະຈັກໄປເຫັນກັນອີກ. ທຳບຸນເພື່ອໃຫ້ໄດ້ກັບ ໄດ້ໄປຢູ່ນຳເມຍກໍມີເດີ. ຄືນາງຟ້າມັນຕົກສະຫວັນນັ້ນແຫຼະ ເມຍພະອິນ ເຂົາໄປຫຼິ້ນສວນດອກໄມ້ ຊິເກັບດອກໄມ້ໄປໄຫວ້ພະຈຸລາມະນີ ໄປມື່ນເຫງົ້າໄມ້ແນວບຸແລ້ວ ຕົກສະຫວັນ ລົງມາເກີດຢູ່ໂລກມະນຸດ 80 ປີ ໄດ້ລູກສອງຄົນ ຕາຍ. ທຳບຸນຍາມໃດກໍຊ່າງ ສາທຸເດີ ຜູ້ຂ້າໄດ້ເກີດໄປຢູ່ນຳຜົວຜູ້ຂ້າຜູ້ເກົ່າແດ່ເຖີນ ວ່າຊັ້ນ. ເຮັດຢູ່ຈັ່ງຊັ້ນແຫຼະ ຕາຍແລ້ວກໍໄດ້ໄປຢູ່ນຳຜົວຜູ້ເກົ່ານັ້ນ ຄືພະອິນນັ້ນແຫຼະ. ເຈົ້າບໍ່ຢາກໄປບໍ່? ລາວຢູ່ດາວະດຶງພຸ້ນເດ້. ເອົາບໍ່? ໂກນຫົວມື້ນີ້ເລີຍ ຈູດເອົາເລີຍ. ເອົາ ຈັ່ງໄດ້ໄປ ລາວກໍຢູ່ດາວະດຶງພຸ້ນເດີ. ເຈົ້າຍັງຊິຫຼຸບແຫຼຫຼຸບແຫຼຢູ່ທາງໃຕ້ພຸ້ນເດ້. ນັ້ນແຫຼະ ທຳບຸນເພື່ອປາດຖະໜາຫາກັນ ມັນກໍມີຢູ່ ຮຽກວ່າສັດທາ. ຖ້າມັນມີແລ້ວນະ ອີກຢ່າງໜຶ່ງກໍເປັນການສ້າງບຸນກຸສົນແກ່ຕົນເອງ. ເມື່ອໄດ້ບຸນກຸສົນແກ່ຕົນເອງ ກໍສາມາດອຸທິດໃຫ້ກັບບຸກຄົນທີ່ຮັກກໍໄດ້ຕົວະ. ບຸກຄົນທີ່ຮັກ ຜູ້ດຽວລະເຈົ້າກັນ ເພາະຊັ້ນເຈົ້າກໍເມຍໃໝ່ທັນຕົວະ. ເອົາເລີຍບໍ່? ໂກນຫົວເລີຍບໍ່ນີ້? ຄິດຍາກຂະໜາດ. ເອົາພໍ່ໃຫຍ່ນັ້ນໃສ່ນຳກໍໄດ້ ແຕ່ຢ້ານມີໝູ່. ມັນເປັນຂອງເຮັດໄດ້ຍາກຢູ່ດອກ ຟັງໄປເລື້ອຍ. ຄົນເຮົາກໍເຄີຍທຳຜິດມາເບິດນັ້ນແຫຼະ. ຍົກຕົວຢ່າງເຊັ່ນ ນາງຂຸດສຸດຕາ ນາງຂຸດສຸດຕານີ້ເປັນຄົນຈັດແຕ່ງຫາດອກໄມ້. ມື້ໜຶ່ງ ມື້ໜຶ່ງເຂົາຊິໃຫ້ເງິນໄປຊື້ດອກໄມ້ ເພື່ອຊິມາບູຊາພະ ບູຊາພະ ຫຼືວ່າຈັດເປັນເຄື່ອງປະດັບປະດາຢູ່ໃນເມືອງຂອງພະລາຊານັ້ນແຫຼະ. ນາງຂຸດສຸດຕາມີໜ້າທີ່ໄປຊື້ດອກໄມ້ ແຕ່ວ່ານາງຂຸດສຸດຕາເປັນຄົນຫຼັງຄ່ອມ ຍິງຄ່ອມ. ເຂົາໃຫ້ເງິນມື້ລະແປດກະຫາປະນະ ໃຫ້ໄປຊື້ດອກໄມ້ ແຕ່ວ່າລາວເປັນ ນາງສາມາວະດີເປັນເຈົ້ານາຍ ເປັນມະເຫສີຂອງພະເຈົ້າອຸເທນ. ນາງຂຸດສຸດຕາເປັນຄົນໃຊ້ ໃຫ້ເງິນໄປມື້ລະແປດກະຫາປະນະ ໃຫ້ໄປຈັດຊື້ເອົາດອກໄມ້ມາປະດັບຕົກແຕ່ງໃນພະລາຊະວັງ. ແຕ່ວ່ານາງໄປນັ້ນ ນາງກໍຂີ້ໂກງນັ້ນແຫຼະ. ເພິ່ນຂີ້ໂກງ ຊື້ມື້ລະສີ່ກະຫາປະນະ ນອກນັ້ນກໍລັກໄວ້ ຫຼອຍເອົາເອງ ສີ່ກະຫາປະນະ. ເຮັດມາຈັ່ງຊັ້ນໂດນເຕີບ ຈົນມື້ໜຶ່ງ ເມື່ອພະພຸດທະເຈົ້າສະເດັດມາທາງເມືອງຂອງພະເຈົ້າອຸເທນແລ້ວນັ້ນລະ ມີໂອກາດໄດ້ເຂົ້າໄປຟັງທຳຂອງພຸດທະເຈົ້າ. ເມື່ອຟັງທຳພະພຸດທະເຈົ້າແລ້ວ ເກີດບັນລຸທຳ ດວງຕາເຫັນທຳ ບັນລຸໂສດາບັນ. ລະລຶກນຶກເຖິງຄວາມຜິດຂອງເຈົ້າຂອງເອງ ທີ່ເຄີຍໂກງ ໂກງເງິນຫຼວງ ເງິນກໍຄືເງິນນາງອັນນັ້ນແຫຼະ ເຂົາໃຫ້ໄປຊື້ດອກໄມ້ ແຕ່ວ່າໂກງເອົາສີ່ກະຫາປະນະ ອີກສີ່ກະຫາປະນະນັ້ນຊື້ດອກໄມ້ຢູ່ ໄປປະດັບປະດາໃນວັງ. ມື້ໜຶ່ງກໍໄດ້ຟັງທຳ ແລ້ວກໍເກີດໄດ້ດວງຕາເຫັນທຳ ສຳນຶກຜິດໄດ້. ບາບກຳອັນໃດທີ່ເຮົາເຄີຍເຮັດມາທັງເບິດນີ້ ໂອ້ ມັນກໍບໍ່ສູນຫາຍໄປໃສ ມັນກໍຍັງຝັງໃນໃຈຂອງເຮົາເອງ. ເຮັດຈັ່ງໃດຊິເລີກ ຊິຖອນອອກໄດ້ນໍນະ? ແຕ່ວ່າໄດ້ດວງຕາເຫັນທຳແລ້ວ ຟັງທຳພຸດທະເຈົ້າເຂົ້າໃຈແລ້ວ. ພຸດທະເຈົ້າບອກວ່າຄົນເຮົາທີ່ບໍ່ເຄີຍທຳຜິດມາກ່ອນ ບໍ່ເຄີຍທຳເລວມາກ່ອນ ບໍ່ມີຈັກຄົນ. ແຕ່ວ່າເມື່ອໄດ້ສະຕິຮູ້ສຶກວ່າອັນໃດຄວນ ອັນໃດບໍ່ຄວນ ອັນໃດຜິດ ອັນໃດຖືກ ອັນໃດເປັນບຸນ ອັນໃດເປັນບາບແລ້ວ ກໍຄວນປະຕິບັດໂຕໃໝ່ ທຳໂຕໃໝ່. ເພິ່ນກໍສຳນຶກໄດ້. ມື້ນັ້ນກໍເລີຍຊື້ດອກໄມ້ມາແປດກະຫາປະນະ ເຕັມອັດຕາມາເລີຍບາດນີ້. ແຕ່ກີ້ສີ່ເດ້. ກໍເລີຍເກີດຄວາມສົງໄສ. ນາງອັນສາມາວະດີສົງໄສ ມື້ນີ້ດອກໄມ້ຄືຫຼາຍເປັນພິເສດແທ້ ເປັນແນວໃດ? ກໍເລີຍໄປສະແດງ ໄປສາລະພາບ ຄານລະຍອງໆເຂົ້າໄປ ໄປສາລະພາບ ນາງສາມາວະດີຜູ້ເອົາເງິນໃຫ້. ປົກກະຕິເປັນເວລານານມາຫຼາຍປີແລ້ວ ຜູ້ຂ້ານີ້ຍັກຍອກເງິນຂອງພະອົງທັງເບິດ ມື້ລະສີ່ກະຫາປະນະ ເອົາຊຸມື້ຊຸມື້ ແຕ່ວ່າມື້ນີ້ໄດ້ສຳນຶກຜິດແລ້ວ ໄດ້ຟັງທຳຂອງພະພຸດທະເຈົ້າແລ້ວ ມື້ນີ້ມາຂໍຂະມາຕໍ່ພະນາງ ພະນາງຈະວ່າແນວໃດ? ບັດນີ້ນາງສາມາວະດີກໍເລີຍວ່າ ເອົາຈັ່ງຊີ້ ໄດ້ຟັງທຳພະພຸດທະເຈົ້າມາບໍ? ກໍເລີຍຈັດທີ່ອາສະນະໃຫ້ທີ່ສູງ ຈັດທີ່ສູງແລ້ວ ຂໍໃຫ້ພະນາງນະສະແດງທຳໃຫ້ແກ່ລາວ ພວກລາວທັງຫຼາຍ ຕະຫຼອດທັງໝູ່ພວກບໍລິວານນີ້ຟັງນຳເຖີດ. ນັ້ນ ເຂົາເຈົ້າຈັດຕັ້ງຂຶ້ນ. ນາງຍິງຄ່ອມ ຂຸດຈຸດຕານີ້ກໍເລີຍຂຶ້ນສະແດງທຳ. ເມື່ອສະແດງທຳແລ້ວ ຍິງບໍລິວານຕະຫຼອດທັງນາງສາມາວະດີ ບັນລຸພະໂສດາບັນເບິດທັງ 500 ຄົນ. ຕໍ່ຈາກນັ້ນ ນາງສາມາວະດີກໍເລີຍວ່າ ກຳອັນໃດທີ່ມີຕໍ່ເຮົານີ້ ຂ້າພະເຈົ້າຈັກອະໂຫສິກຳໃຫ້ແກ່ທ່ານ ໂທດນັ້ນຈົ່ງໄມ່ມີແກ່ທ່ານ. ແຕ່ງໜ້າທີ່ໃຫ້ໃໝ່ອີກບາດນີ້. ຕໍ່ໄປນີ້ທ່ານບໍ່ຕ້ອງໄປຊື້ດອກໄມ້ ໃຫ້ນາງຜູ້ອື່ນເຮັດ ແຕ່ວ່າທ່ານມີໜ້າທີ່ໄປຟັງທຳຈາກພະພຸດທະເຈົ້າ ຫຼືຈາກພະສົງສາວົກຂອງພະພຸດທະເຈົ້າ. ເມື່ອຟັງແລ້ວກໍໃຫ້ມາສະແດງທຳໃຫ້ແກ່ພວກເຮົາຟັງ ໂທດນັ້ນຈັກບໍ່ມີແກ່ທ່ານ. ກໍຮັບດ້ວຍດີ. ນັ້ນແຫຼະ ຄົນເຮົາມັນເຄີຍມີຄວາມຜິດມາເບິດນັ້ນແຫຼະ. ເລີຍທຳໜ້າທີ່ນີ້ ກໍຖືວ່າເລື່ອງບຸບພະກຳຂອງນາງຂຸດຈຸດຕາ. ນາງຂຸດຈຸດຕາໃນສະໄໝໜຶ່ງ ເພິ່ນມີໝູ່ພວກ ສະໄໝໜຶ່ງນັ້ນຄືສະໄໝພະພຸດທະເຈົ້າກັດສະປະພຸ້ນລະ ເປັນໝູ່ກັນກັບຍິງຜູ້ໜຶ່ງ. ຍິງນາງນັ້ນທີ່ເປັນສ່ຽວກັນຫັ້ນນະ ໄປບວດບັນລຸອະລະຫັນແລ້ວ ແຕ່ລາວໄປລືມຖົງທ່ຽວໄວ້ຂ້າງຫຼັງ ນາງພິກສຸນີທີ່ເປັນອະລະຫັນ ກໍເລີຍໃຊ້ລັກສະນະທ່າທາງວ່າຢາກໃຊ້ນະ ແຕ່ວ່າບໍ່ກ້າປາກ ກໍເລີຍກະແອມຂຶ້ນ ທ່ານເຈົ້າຂ້າ ນັ້ນນະ ຮູ້ສຶກວ່າມີຖົງອັນໜຶ່ງຫ້ອຍຢູ່ທາງຫຼັງທ່ານ. ພິກສຸນີອະລະຫັນ ລາວກໍກົ້ມໂກະໄປເອົາເດ້ຊັ້ນ ກົ້ມໂກະໄປເອົາ ເປັນລັກສະນະຄືຄົນຄ່ອມ ກໍໄປເອົາຖົງທ່ຽວນັ້ນມາເດໃຫ້ນາງຂຸດຈຸດຕາ. ບາບກຳອັນນັ້ນໄດ້ເຮັດໃຫ້ນາງຂຸດຈຸດຕາມາເກີດເປັນຍິງຄ່ອມ. ນັ້ນ ພິກສຸນີອັນນັ້ນເປັນອະລະຫັນເດ້ ໃນສະໄໝພະພຸດທະເຈົ້າພຸດທະກັດສະປະ. ນັ້ນແຫຼະ ບາບກັນເລີຍມາສົ່ງຜົນໃຫ້ລາວເອງ ແຕ່ວ່າກໍດ້ວຍບຸນໄດ້ເກີດມາພົບພຸດທະເຈົ້າອີກ ບຸນພາສົ່ງມາໃຫ້ພົບພະພຸດທະເຈົ້າໂຄດົມເຮົາ. ແຕ່ວ່າກໍດ້ວຍບາບໄປໃຊ້ພະອະລະຫັນ ໃຫ້ລາວກົ້ມໂກະໄປເອົາເດ້. ນັ້ນແຫຼະ ເຈດຕະນາໃນໃຈມັນມີວ່າຢາກໃຊ້ແຫຼະ ແຕ່ວ່າບໍ່ອອກປາກ ໃຊ້ລັກສະນະທ່າທາງວ່າ ທ່ານເຈົ້າຂ້າ ຮູ້ສຶກວ່າມີຖົງອັນໜຶ່ງຢູ່ຂ້າງໆທ່ານ ຢູ່ຂ້າງຫຼັງທ່ານ. ນັ້ນແຫຼະ ນີ້ແຫຼະ ຈັ່ງໜຶ່ງນີ້ບຸນບາບມັນມານຳກັນ. ນັ້ນແຫຼະ ແຕ່ວ່າຄົນເຮົາມັນມີຄວາມ ຄົນທີ່ບໍ່ເຄີຍທຳຜິດທຳຊົ່ວມາບໍ່ມີດອກນະ ມີທຸກຄົນນັ້ນແຫຼະ. ເພາະຊັ້ນເຮົາບໍ່ວຽນວ່າຍຕາຍເກີດຢູ່ຂະໜາດນີ້ດອກ. ຈັ່ງວ່າພວກເຮົາຖ້າໄດ້ຍິນໄດ້ຟັງທຳອັນນີ້ສະແດງມາເລື້ອຍໆ ເລື້ອຍໆຢູ່ດອກ ແປວ່າຄວາມຈິງຂອງທຸກຊີວິດ ແປວ່າຫຼາຍສິ່ງຫຼາຍຢ່າງທີ່ເຮົາຟັງມາແລ້ວເຮົາບໍ່ຮູ້ ເມື່ອໄດ້ຟັງເພິ່ນສະແດງຄວາມຈິງ ສະແດງທຳອອກມາແລ້ວ ກໍເອົາໄປປຽບທຽບກັບຊີວິດຂອງເຈົ້າຂອງເອງ. ເມື່ອປຽບທຽບກັບຊີວິດຂອງເຈົ້າຂອງເອງ ກໍເຫັນຕາມຄວາມຈິງ. ເວລາເຮົາຢາກໄດ້ຂອງຜູ້ນັ້ນຜູ້ນີ້ ເຮົາໄປລັກເອົາກໍມີ ປຸ້ນຈີ້ເອົາກໍມີ ໂກຫົກຫຼອກລວງເອົາກໍມີ ອິດສາລິດສະຍາເຂົາ ທຳລາຍຂອງເຂົາ ເຮັດໃຫ້ເຂົາຊິບຫາຍກໍມີ. ອາລົມມັນເກີດແບບນີ້ ເພາະຄວາມອິດສາເນາະ ເພາະອັນນັ້ນເນາະ ເພາະນີ້ເນາະ ໄຫຼເຂົ້າມາ ກໍມາພິຈາລະນາ ແລ້ວເຮົາຊິແກ້ບາບກຳໄດ້ຈັ່ງໃດເນາະ? ຄຳວ່າບາບແປວ່າເຮົາຮ້ອນ ແລະ ກັງວົນ ຕິດຢູ່ໃນຄວາມຮູ້ສຶກນຶກຄິດຂອງເຈົ້າຂອງເອງ ຕິດຢູ່ໃນຄວາມຊົງຈຳນັ້ນແຫຼະ ມັນບໍ່ຫາຍເດ້. ຜູ້ໃດໄປລັກຫຍັງໄວ້ກໍຊ່າງ ບໍ່ມີຫາຍ. ຫຼວງພໍ່ເອງກໍຍັງເວົ້າຢູ່ ໄປລັກອ້ອຍພໍ່ໃຫຍ່ຫວດມັ້ງ ໄປລັກຂະໜົມແມ່ໃຫຍ່ບູມັ້ງ ໄປລັກໝາກງິ້ວ ໄປລັກໝາກມ່ວງ ນີ້ກໍຍັງສາລະພາບອອກມາຢູ່ນີ້ວ່າ ຍັງບໍ່ໄດ້ລັກເງິນທອງຜູ້ໃດດອກ ລັກແຕ່ຂອງຍ່າ. ອັນນັ້ນລັກຢູ່ ລັກຂອງຍ່າ ທີລະບາດ ທີລະ 5 ບາດ ຢ່າງສູງສຸດ ລັກແຕ່ວ່າຂໍທີຫຼັງນະ ຫົວດີ ຮູ້ຈັກບໍ່ລະ? ຍ່າ ຂ້ອຍລັກເງິນເຈົ້າເດ້ 5 ບາດ. ບໍ່ເປັນຫຍັງດອກ ວ່າ ແລ້ວລະກູພົ້ນ ວ່າເດ້ ຕັ້ງແຕ່ລັກສາກ່ອນເດ້ນັ້ນ. ຈັ່ງຊັ້ນແຫຼະ ລັກແບບຂີ້ໂກງ ຈັກບໍ່? ຖ້າຂໍເພິ່ນໃຫ້ໜ້ອຍ ຍ່າ ອັນນີ້ ແຕ່ຂໍກໍໃຫ້ທີລະບາດເວີຍ ລັກເອົາຈັ່ງໄດ້ຫ້າ ທີ່ຈິງມີຫຼາຍກວ່ານັ້ນຢູ່ ບໍ່ເອົາ. ນັ້ນແຫຼະ ທີ່ວ່າຄົນບໍ່ເຄີຍທຳຜິດທຳບາບບໍ່ມີ. ສິ່ງໃດທີ່ເຮົາເຄີຍເຮັດໄວ້ ຝັງໃຈໄວ້ ບໍ່ມີລືມກໍແລ້ວກັນ ຢູ່ໃນໃຈເຮົານີ້ແຫຼະ ຢູ່ໃນຄວາມຮູ້ສຶກເຮົາ ຢູ່ໃນຄວາມຈຳ ຄວາມຊົງຈຳເຮົານີ້. ນັ້ນແຫຼະ ເຮັດຈັ່ງໃດເຮົາຊິລືມໄດ້? ເຮັດຈັ່ງໃດເຮົາຊິລະອອກໄດ້ຈາກຄວາມເຫັນແກ່ຕົວຂອງເຮົາເອງນີ້ແຫຼະ? ນັ້ນແຫຼະ ຈັ່ງວ່າຟັງທຳແລ້ວ ເຂົ້າໃຈດີແລ້ວ ກໍຝຶກຫັດປະຕິບັດຕົນເອງຕົວະ. ເພິ່ນກໍສອນພາວະນາຢູ່. ພະວະແປວ່າພົບ ນາແປວ່າໃຈ ພົບທີ່ມັນເກີດຝັງລາກລຶກເຂົ້າມາສູ່ໃນໃຈຂອງເຮົາເອງ. ການພາວະນາຈຶ່ງທຳໃຫ້ເກີດຂຶ້ນ ໃຫ້ເຫັນອາລົມຄວາມຮູ້ສຶກທີ່ເກີດຂຶ້ນ ວ່າອາລົມຄວາມຮູ້ສຶກຂອງເຮົາຄືໂຕພົບ. ພົບທັງຫຼາຍມັນເກີດຂຶ້ນ ມັນຢູ່ໃນໃຈຂອງເຮົາເອງນັ້ນແຫຼະ. ສະນັ້ນເພິ່ນຈຶ່ງມີວິທີເພື່ອຊິລະ ກໍຄືອານາປານະສະຕິ ຫຼືເປັນຜູ້ມີສະຕິຮູ້ລົມຫາຍໃຈເຂົ້າອອກຢູ່ໃນກາຍ. ຄືລົມຫາຍໃຈກໍຄືໃນກາຍ ໃນກາຍໜຶ່ງ ຢູ່ໃນເວທະນາ ຄືຄວາມຮູ້ສຶກອັນເປັນກາງເກີດຂຶ້ນລະຫວ່າງຂອງເຮົາເອງ. ກາຍເວທະນາຈິດ ຈິດເວທະນາກາຍ ກໍຮູ້ຊຶ່ງເຖິງທຳໃນສິ່ງທັງຫຼາຍທັງປວງ. ທຳຄືສິ່ງທັງຫຼາຍທັງປວງ ເລວກໍເອີ້ນວ່າທຳເລວ ອະກຸສົນລະທຳ ອະສຸລະກຳ. ດີກໍເອີ້ນວ່າກຸສົນລະກຳ ກຸສົນລະທຳ. ສອງຢ່າງນີ້ເຮົາຕ້ອງລະມັນອອກໃຫ້ໄດ້ ບໍ່ຊັ້ນເຮົາບໍ່ຫວິດບໍ່ພົ້ນ ເຮົາຕ້ອງວຽນວ່າຍຕາຍເກີດຢູ່ນີ້ແຫຼະ. ຮ່າງກາຍມັນບໍ່ຮູ້ເລື່ອງນຳພວກເຈົ້າດອກ ຮອດຍາມຕາຍກໍຕາຍ. ຄວາມຄິດຈິດໃຈນີ້ ໄປປ່ຽນຮູບປ່ຽນຮ່າງໃໝ່ຕະຫຼອດເດີ. ບາງທີໄປເກີດເປັນງົວເປັນຄວາຍ ຕາມອະກຸສົນລະກຳທີ່ເຮົາໄປຄິດເຖິງມັນເອງນີ້ແຫຼະ. ໄປເກີດເປັນໄກ່ບໍ ເປັນປາ ເປັນໝາ ເປັນມົດ ເປັນແມງ ເປັນໄຮ ກິ້ງກື ໄສ້ເດືອນ ເປັນງູ ເປັນກະປອມ ກິ້ງກາ ມີເບິດ. ນັ້ນແຫຼະ ຖ້າຈະພົ້ນມີທາງດຽວ ມາຝຶກປະຕິບັດທຳເທົ່ານັ້ນແຫຼະ. ຄິດເອົາວ່າຊິພົ້ນ ບໍ່ມີພົ້ນດອກ ມີຕ້ອງຝຶກປະຕິບັດເອົາແຫຼະ. ຈັ່ງວ່າ ຄົນເຮົາທີ່ບໍ່ເຄີຍທຳເລວບໍ່ມີ ທີ່ບໍ່ເຄີຍທຳດີກໍບໍ່ມີຄືກັນ. ເພາະວ່າ ແຕ່ວ່າເຮົາກໍຍຶດນີ້ແຫຼະ ມັນກໍເລີຍພາກັນວຽນວ່າຍຕາຍເກີດ. ຜູ້ໃດຢາກພົ້ນກໍປະຕິບັດເອົາຕະ. ຄາລະວາດບັນລຸທຳກໍມີຢູ່ ນີ້ຄືໂສດາບັນ ສະກິຕາຄາມນີ້ແຫຼະ. ຫຼາຍຢູ່ດອກ ທີ່ເຂົາເຈົ້າໄດ້ຟັງທຳແລ້ວ ເຂົາເຈົ້າປ່ຽນໃຈໃໝ່. ນາງເຖຣິຍາຈັ່ງຊີ້ ລາວປະຕິບັດທຳ ຟັງຄັ້ງແລກບັນລຸໂສດາ ຟັງຄັ້ງສອງບັນລຸສະກິຕາຄາມີ ຟັງຄັ້ງທີສາມບັນລຸອະນາຄາມີ ບໍ່ເອົາຫຍັງອີກແລ້ວ ບອກກັບຜົວ. ຜົວກໍເຂົ້າໃຈ ຜົວກໍໂມທະນາຈັດງານບວດໃຫ້ຢ່າງໃຫຍ່ພຸ້ນຕົວະ. ທຳມະດາ ຫຼາຍຢ່າງຢູ່ດອກ ຖ້າຊິເວົ້າໄປເລື່ອງນິທານ. ເອົາລະ ສ່ຳນີ້ລະ.